ພໍ່ຄັບ ຜົມຢາກຮູ້ວ່າ ການຮ້ອງການລຳທີ່ຜົມໄປສຳພາດກັບພີ່ເຕີຍນະ ທີ່ວ່າຈັງຫວະ ທຳນອງໄອ້ກາເຕັ້ນກ້ອນ ທຳນອງກາລະສິນຈັ່ງຊີ້ແໝ ໄອ້ສິ່ງທີ່ວ່າຜົມລຳໄປຄືມັນຖືກບໍ່ພໍ່? ລາງເທື່ອຜົມກໍລຽນມາກັບຢູທູບແໝ ລຽນມານຳເພງນຳຫຍັງ ເລີຍສັບສົນວ່າ ໃຊ່ຄັບ ທຳນອງກາເຕັ້ນກ້ອນແບບໃດ ທຳນອງກາລະສິນແບບໃດ ສາລະຄາມແບບໃດ ຈັ່ງຊີ້ບໍ່ລູກ? ໃຊ່ຄັບ. ກໍຄືວ່າຜົມບໍ່ຢາກຮູ້ກ່ອນຄູກ່ອນຫຍັງຊີ້ນະ ກໍເລີຍຢາກຈະມາປຶກສາ ເຄີຍຊ້ອມໄວ້ບໍ່? ເຄີຍຊ້ອມມານຳແດ່ບໍ່? ເຄີຍຢູ່ຄັບພໍ່ ແຕ່ແບບຊ້ອມໄວ້ກ່ອນຂອງໃນເພງຄັບ ໃນເພງໃນຫຍັງ. ລອງເບິ່ງວ່າສົງໄສອັນໃດ ລອງໃຫ້ພໍ່ຟັງ. ຢ່າງເພງຂອງພໍ່ສົມຈິດເນາະ ກ່ຽວຂ້າວຄອຍນາງ. ເອົາ. ລາບມາບັດນີ້ ກ່ຽວເຂົ້າຄອຍນາງນ້ອງ ແມ່ລູກພອງທະວິນຫາ ເຂົ້າເຫຼືອມເຕັມໃນນາ ກະບໍ່ມີກົວຢ້ານ ເອີຍ ຄອຍຕາຫວານຊິມາຊ່ວຍ ໃຈຫົນຫວຍຢ້ານບໍ່ຢູ່ ຂາດແມ່ໜູຄືຈັ່ງບ້າ ມອງດູຟ້າເປັນຫ່ວງນຳ ຊີ້ນະ. ໂອ້ ເລີຍຢາກຊິຖາມພໍ່ວ່າມັນຖືກຕ້ອງບໍ່? ແມ່ນທຳນອງກາລະສິນບໍ່ ຫຼືວ່າເປັນ ອັນນີ້ ສາລະຄາມ? ອັນນີ້ລະ ທີ່ພໍ່ສົມຈິດລຳໄວ້ນີ້ ໂຕນີ້ຊິເປັນບັນທັດຖານຕອບໂຈດໄດ້ເລີຍວ່າ ອັນນີ້ຄືທຳນອງຫຍັງ? ອັນນີ້ຄືທຳນອງກາລະສິນແທ້. ກາລະສິນແທ້ເນາະ. ແມ່ນ. ຖ້າມາບັດລະມາ ກ່ຽວເຂົ້າຄອຍນາງນີ້ຄືທຳນອງກາລະສິນແທ້ ທີ່ພໍ່ສົມຈິດລຳໄວ້. ພໍ່ສົມຈິດເນີ້ຍ ຊິເປັນພໍ່ຄູທີ່ສອນລູກສິດ ສອນລູກຫາໄວ້ໄດ້ຊັດເຈນ ຕອບໂຈດໄດ້ເລີຍວ່າຊັດເຈນມາກ. ພໍ່ສົມຈິດຈະລຳກາລະສິນນີ້ໄດ້ດີທີ່ສຸດ ແລ້ວກໍລຳຂອນແກ່ນໄດ້ດີທີ່ສຸດ ແລ້ວລຳທຳນອງສັງວາດທີ່ຄົນເປີຍໄປນະ ທຳນອງສາລະຄາມ ກາເຕັ້ນກ້ອນນະ ພໍ່ສົມຈິດກໍລຳໄດ້ ຄືລຳໄດ້ໝົດເລີຍ ແລ້ວກໍມີ ເອີ້ນວ່າມີແບບ ຕົ້ນແບບໃຫ້ລູກສິດລູກຫາໄດ້ຝຶກຝົນ ໄດ້ເລົ່າຮຽນ ເນີ້ຍ ຢ່າງເມື່ອກີ້ເນີ້ຍ ທຳນອງກາລະສິນ ກ່ຽວເຂົ້າຄອຍນາງ. ແມ່ນ. ເອົາ ວ່າມາອີກ. ເຮົາຢ່າງກ່ອນ ສາລະຄາມ ກາເຕັ້ນກ້ອນ ຊີ້ແມ່ນຄັບ? ອັນດຽວກັນບໍ່ຄັບ? ອັນດຽວກັນເນາະ. ແມ່ນ. ກໍເລີຍ ຜົມຢາກຊິຮູ້ວ່າແບບ ມັນທຳນອງກາລະສິນ ກາເຕັ້ນກ້ອນ ສາລະຄາມນີ້ ມັນກໍເປັນອັນດຽວກັນ ທີ່ລອກອອກມາຈາກພໍ່ໃຫຍ່ມາລີວັນ ດາວລຸງ ຜູ້ຕົ້ນສັງວາດ. ແຕ່ກ່ອນເພິ່ນກໍເປັນກາລະສິນລະ ເພິ່ນລຳແບບປ່ຽງອອກມາກໍເລີຍເປັນເອກະລັກ ຄົນກໍໃຫ້ສາຍາຈັ່ງຊັ້ນ. ເອົາ ລອງເວົ້າລອງເບິ່ງ. ຢ່າງກ່ອນຂອງພໍ່ຄະນອງນາເນາະ ກາລະສິນເນາະ. ກະເພງ ເພງຫຍັງ? ຈົດໝາຍນະ ຈົດໝາຍສາມຊອງຊີ້ແໝ. ເກີ່ນວ່າຈັ່ງໃດ ຈົດໝາຍສາມຊອງ? ໃນຕອນນີ້ສົ່ງຈົດໝາຍມາເຖິງນ້ອງ ຊອນສາມຊອງຈັ່ງເປີດອ່ານ ລະຢ້ານບໍ່ຮອດຕາຫວານ ສົ່ງຊອງດຽວ ຄົງຂາດໄດ້ຈັກຊອງຊອນ ເຂົ້າໃສ່ສາມ ເອີ ເອີຍ ຊີ້ນະພໍ່. ແລ້ວຢູ່ບົນເວທີມື້ນັ້ນ ຂອງມົນແຄນ. ແມ່ນຄັບ. ເອົາ ວ່າມາອີກ. ຂອງມົນແຄນ ຜົມວ່າຈັ່ງໃດກັນນະພໍ່ ຕອນນັ້ນ? ຢູ່ເທິງເວທີມື້ວານນີ້. ກ່ອນ ອ້າຍຈົນເນາະ ອ້າຍຈົນ ທົນໄດ້ບໍ່? ແມ່ນ ກ່ອນນີ້ແຫຼະ. ລະພີ່ຍັງຈົນຊາຍຄົນໄຮ້ ຖາມກ່ອນເດີຫົວໃຈ ເທີທົນໄດ້ກັບອ້າຍບໍ່? ລະມີພຽງໃຈໃຫ້ຄິດຕໍ່ ແຕ່ຄວາມຈົນວົນຢູ່ໄກ ເທີທົນໄດ້ບໍ່ລະນາງເອີຍ ເອີຍ ເອີຍ. ໂອ້ ປະມານນີ້ຄັບ. ໂອ້ຍ ເນາະ ຫຼາຍ ລຳເປັນ ລຳແສບ ລຳນົວ ລຳແຈ້ງ ລຳຊັດ. ແລ້ວກໍອີກທ່ອນໜຶ່ງ ດັງໆ ເດີ ເດີບັກຫຼ້າ. ຊິສູ້ເພື່ອຝັນຂ້ອຍແລະເຈົ້າເອີຍ ພຽງເທີເວົ້າວ່າຊິລໍ ຂໍຟັງຄຳເອີຍ ໂອ້ຍ ເດີແຟນອ້າຍ. ພໍ່ເມື່ອຍ ໂອ້ຍ ພໍ່ກໍເມື່ອຍຢູ່ ມັນ ເນຍ ເຂົາຮຽກວ່າມັນເຕັມຮູບແບບ ມັນເຕັມຮູບແບບ ສົມແລ້ວບັກຫຼ້າ ສົມເຈົ້າໄດ້ລາງວັນມາ ສົມເຈົ້າໄດ້ແຊ້ມມາ ເຈົ້າວ່າມັນນີ້ມັນຍັງແມ່ນໝໍລຳ ນີ້ລະ ບໍ່ແມ່ນຍ້ອງໃສ່ໜ້າເດ້ ຄັບຜົມ ຄືຟັງແລ້ວມັນໄດ້ອາລົມ ແລ້ວກໍຜູ້ຟັງກໍອົດອີ່ມນຳ ອີ່ມແຊບນົວກັບການວາງສຽງ ເອື້ອນສຽງ ຊ້ອມໝໍລຳ ທັງຊ້ອມຈັ່ງຊີ້ ອັນນີ້ພໍ່ຕອບໂຈດໄດ້ເລີຍວ່າ ທັງຂະນອງນາ ແລະກໍມົນແຄນເນຍ ມັນເປັນສັງວາດທີ່ລອກອອກມາຈາກທຳນອງກາລະສິນ ຊຶ່ງພໍ່ໃຫຍ່ມະລີວັນເນຍ ມັກຮູດສາມເປົາເນຍ ລອງມາເປັນບັນທັດຖານຮູດສາມເປົາ ແລ້ວບັດທີນີ້ຫຼາຍໆຄົນທີ່ເອົາສັງວາດນີ້ມາລຳແຕ່ເປືອງເປັນຂອງຕົວເອງ ມົນແຄນກໍຫຼິ້ນລູກຄໍລາວ ຂະນອງນາກໍຫຼິ້ນລູກຄໍລາວ ພໍ່ວີນີ້ກໍຫຼິ້ນສະໄຕຂອງພໍ່ວີ ທີ່ຈິງແລ້ວມັນກໍເປັນຕົ້ນສັງວາດທຳນອງກາເຕັ້ນກ້ອນ ທຳນອງພໍ່ໃຫຍ່ ບົວບານເຄິ່ງ ຂອງພໍ່ໃຫຍ່ມະລີວັນ ດາວລຸງ. ບົວບານເຄິ່ງ ອັນແລກໆເຂົາເອີ້ນວ່າບົວບານເຄິ່ງຂອງພໍ່ໃຫຍ່ມະລີວັນ ດາວລຸງ. ຕໍ່ໆມາພໍມາລຳເຂົາກໍວ່າກາເຕັ້ນກ້ອນ ພໍ່ໃຫຍ່ວີລຳບອກວ່າກາເຕັ້ນກ້ອນ ແຕ່ວ່າຊຸມມັນ ພໍ່ໃຫຍ່ດຳ ພໍ່ໃຫຍ່ວິໄຊນ້ອຍ ດວງຈະເລີນເນຍ ເອົາໄປລຳບອກວ່າທຳນອງສາລະຄາມ ເຂົາກໍເລີຍໃຫ້ຍຶດວ່າເປັນທາງມ່ວນ ເປັນທຳນອງ ເນຍ ເໝືອນມົນແຄນ ເໝືອນຂະນອງນາລຳເນຍ ເຂົາຈະຕີເປັນສັງວາດສາລະຄາມ ເພາະວ່າວິໄຊນ້ອຍ ດວງຈະເລີນ ທີ່ຄົນລຳເນຍ ກັບພໍ່ໃຫຍ່ດຳເນຍ ລຳເລື່ອງເນນບົວພາເນຍ ເຂົາເຈົ້າລຳໄວ້ຈັ່ງຊັ້ນ ກໍເລີຍຕີເປັນທຳນອງສາລະຄາມໄປເລີຍ. ບາດນີ້ ອັນນີ້ກັບອັນນີ້ກໍຊິເປັນສັງວາດ ເອີ້ນວ່າທຳນອງສາລະຄາມ ທຳນອງກາເຕັ້ນກ້ອນ ອັນດຽວກັນ. ກັບອີກຜູ້ໜຶ່ງ ພໍ່ຈັກກະຈັນ ຈັກກະຈັນວ່າຈັ່ງໃດ ເອົາວ່າມາ. ອັນນີ້ຜົມຍັງໄມ່ໄດ້ໄປແກະເພີ່ມ ບໍ່ໄດ້ແກະ. ແມ່ນ ຈັກກະຈັນນີ້ມັນຊິລຳໄດ້ສອງຢ່າງ. ແມ່ນ ຈັກກະຈັນນີ້ຊິລຳສາລະຄາມ ກະວ່າມັນຊິລຳກາລະສິນ ມັນກະລຳເປັນ ມັນຊິລຳໄດ້ສອງຢ່າງເພິ່ນນີ້ ເໝືອນພໍ່ສົມຈິດນີ້ແຫຼະ ກະລຳໄດ້ຄືກັນ ພໍ່ສົມຈິດສາລະຄາມ ກາລະສິນ ເຂົາກໍລຳໄດ້ ເປັນຈັ່ງຊັ້ນ ມັນຕ້ອງເອີ່ຍຂຶ້ນມາປຸບ ພໍ່ຊິບອກໄດ້ເລີຍວ່ານີ້ຄືກາລະສິນ ກ່ຽວຂ້າວຄອຍນານີ້ກາລະສິນແທ້ ທີ່ເປັນແບບພື້ນຖານອັນເກົ່າໆ. ກະຊິ ອັນນີ້ກໍຜົມກໍເລີຍມາຖາມພໍ່ວ່າຄື ໄດ້ເບິດ ລຳເວທີດຽວກັນກໍໄດ້. ແມ່ນ ແລ້ວບັດທີນີ້ລຳຂອນແກ່ນກັບກາລະສິນໄດ້ບໍ່? ພໍ່ກໍເຄີຍລຳ ສະໄໝກ່ອນພໍ່ໃຫຍ່ອັນນ້ອຍ ມໍໄຊຮ້ານ ກໍມາລຳ ກໍເອົາປ່ອຍໃຫ້ລາວລຳຂອນແກ່ນ ແລ້ວກໍລຳກາລະສິນ ຄົນກໍຫົວແທ້ເດ້. ໂອ້ ມີຮອດກາລະສິນ ມີຮອດຂອນແກ່ນລຳກັນ ມັນກໍບໍ່ໄດ້ຜິດ ຂໍແຕ່ວ່າລຳຈົບແລ້ວກໍຫຼິ້ນລະຄອນໃສ່ກັນຄືເກົ່າ ຫຼິ້ນລະຄອນອັນເກົ່າ ເປັນເລື່ອງເປັນລາວ ແຕ່ວ່າບັດເອີ່ຍຂຶ້ນລຳນີ້ກໍປ່ຽນຄີແຄນ ປ່ຽນອັນນີ້ ກໍວ່າວາດໃຜວາດມັນໄປກໍບໍ່ເປັນຫຍັງ. ຄຳວ່າໝໍລຳ ຂຶ້ນຊື່ວ່າໝໍລຳ ມັນກໍລຳນຳກັນໄດ້ເບິດ. ອຸບົນກໍລຳໃສ່ກັນໄດ້ ຄັນຊິລຳເວທີດຽວກັນກໍລຳໄດ້ ແຕ່ວ່າຄົນບໍ່ຄ່ອຍນິຍົມ. ຄັນວ່າຂອນແກ່ນຄືຂອນແກ່ນ ວ່າກາລະສິນກໍກາລະສິນ ວ່າອຸບົນກໍອຸບົນ ກໍມ່ວນທັງທຸກທຳນອງ. ແຕ່ວ່າສອບຖາມຈັ່ງຊີ້ດີແລ້ວລູກ ນີ້ນະ ເພິ່ນເອີ້ນວ່າຮຽນນຳພໍ່ກ່ອນຄູເນາະ. ແມ່ນ. ແບບນີ້ລະ. ກໍເຫັນວ່າ ຜົມກໍຢາກມາຖາມພໍ່ວ່າມັນຖືກບໍ່ຈັ່ງຊີ້ນະ ເພາະວ່າຜົມກໍຢາກຟັງຈາກຄູບາອາຈານເນາະ ວ່າຜົມລຳຖືກໄໝ ຜົມ ຖືກແລ້ວ ຖືກຫຼືເປົ່າ ລຳມ່ວນເບິດທັງສອງຢ່າງຫັ້ນແຫຼະ ລຳມ່ວນເບິດ. ກາລະສິນກໍມ່ວນເນາະ ຊິວ່າຈັ່ງໃດເນາະ ສາລະຄາມກໍວ່າມ່ວນ ແນວຄົນສຽງດີເນາະ ວ່າຈັ່ງໃດກໍຄືເບິດເນາະ. ນີ້ແມ່ນຂອງແທ້ ເອີ້ນວ່າຂອງແທ້ເນາະ ພີ່ນ້ອງເນາະ ຂອງແທ້ອີ່ຫຼີ ສຸດຍອດ. ຜົມກໍໄດ້ຈຳມາຈາກຄູບາອາຈານເພິ່ນນັ້ນລະຄັບ. ກໍຜົມເອງກໍເປັນເດັກສະໄໝໃໝ່ເນາະ ຄົນລຸ້ນໃໝ່ກໍ ຄົນລຸ້ນໃໝ່ ມີຢູທູບ ເພິ່ນກໍຈະມີໝໍລຳເກົ່າໆມາເປີດມາຫຍັງ ກໍຊຶມຊັບມາແຕ່ຕອນນັ້ນ. ອັນໃດວ່າໄດ້ບໍ່ໄດ້ກໍຫັດຈາກພໍ່ເພິ່ນ ຄູບາອາຈານເພິ່ນນີ້ນະຄັບ.